ຄົນ ປື້ມປີຕິເນາະ. ສາວພອນກໍເປັນຄົນລາວຄົນໜຶ່ງເນາະ ທີ່ເຄົາລົບຮັກພະອົງທ່ານເນາະ. ຂໍໃຫ້ພະອົງທ່ານຊົງພະຈະເລີນຍິ່ງຍືນນານ. ເພິ່ນເປັນເຈົ້າຊີວິດ ເປັນກະສັດຂອງລາຊະອານາຈັກໄທທຸກຄົນ. ໂຄດເທ່ ວິນາທີທີ່ນາຍຫຼວງ ແລະ ພະລາຊິນີແຫ່ງລາຊະອານາຈັກໄທ ສະເດັດຂັບຍົນດ້ວຍພະອົງເອງ ມາຢ້ຽມຢາມ ສປປ ລາວ ຕາມຄຳເຊີນຂອງທ່ານ ທອງລຸນ ສີສຸລິດ ໂດຍມີທ່ານ ສະເຫຼີມໄຊ ກົມມະສິດ ຄອຍຖ້າຕ້ອນຮັບຢ່າງອົບອຸ່ນ. ເມື່ອຄຳເຊີນທີ່ປ່ຽມດ້ວຍໄມຕີຈິດຂອງທ່ານ ທອງລຸນ ສີສຸລິດ ມາບັນຈົບກັບຄວາມຈິງໃຈທີ່ສະແດງອອກຜ່ານຄັນບັງຄັບຍົນ ໂດຍມີນັກການທູດມືໜຶ່ງຢ່າງທ່ານ ສະເຫຼີມໄຊ ກົມມະສິດ ຄອຍປະສານການຕ້ອນຮັບ, ມັນເຮັດໃຫ້ເຮົາເຫັນວ່າ ມິດຕະພາບລາວໄທໃນຍຸກນີ້ບໍ່ໄດ້ເປັນພຽງແຕ່ປະຫວັດສາດທີ່ບອກເລົ່າກັນມາ, ແຕ່ແມ່ນຄວາມສາມັກຄີປຶກແຜ່ນທີ່ຂັບເຄື່ອນດ້ວຍຄວາມສາມາດ ແລະ ຄວາມໄວ້ເນື້ອເຊື່ອໃຈກັນແທ້ໆ. ໃນນາມເຈົ້າບ້ານ, ຂໍຂອບໃຈໃນໄມຕີຈິດອັນປະເສີດ ແລະ ຄວາມຈິງໃຈທີ່ສະແດງອອກຜ່ານທຸກບາດກ້າວຂອງການສະເດັດມາຄັ້ງນີ້. ຂໍໃຫ້ສາຍສຳພັນລາວໄທຈົ່ງໝັ້ນຄົງທະນົງແກ່ນ, ຮັກແພງຊ່ວຍເຫຼືອກັນຕະຫຼອດໄປ. ໄປພຸ້ນກິນປາ, ມາພີ້ກິນເຂົ້າ, ພວກເຮົາຍັງເປັນຍາດຕິພີ່ນ້ອງທີ່ພ້ອມຈະແບ່ງປັນ ແລະ ເບິ່ງແຍງກັນສະເໝີໄປ. ຊົງພະຈະເລີນຍິ່ງຍືນນານ ຄືພະອົງມີຄວາມສາມາດຫຼາຍເນາະ, ມີຄວາມສາມາດມາກ. ໂອ້ໂຫ ບໍ່ທຳມະດາທຸກຄົນ. ນີ້ຄືພະເຈົ້າຢູ່ຫົວຂອງຄົນໄທ, ເຈົ້າຊີວິດຂອງຄົນໄທ, ຊຶ່ງມີຄວາມສາມາດທີ່ສາວອນກໍບໍ່ເຄີຍເຫັນຈັກເທື່ອເນາະ, ທີ່ແບບເພິ່ນຂັບຍົນເອງ ຫຼືວ່າຂັບເຄື່ອງບິນເອງມາເອງເລີຍ. ໂອ້ໂຫ ທຸກຄົນ ວ້າວອີ່ຫຼີທຸກຄົນ. ສາວອນກໍແບບຮູ້ສຶກດີໃຈ ປື້ມປີຕິທີ່ເພິ່ນມາຢ້ຽມຢາມ ສປປ ລາວເຮົາ. ຊົງພະຈະເລີນເນາະ, ຍິນດີຕ້ອນຮັບຢ່າງຈິງໃຈ. ນີ້ແຫຼະເນາະທີ່ສາວອນບອກວ່າ ວ້າວ ໄທລາວ. ເນາະ ໄທລາວພີ່ນ້ອງກັນທຸກຄົນ, ຂໍໃຫ້ຮັກກັນແພງກັນ, ຮັກກັນໄວ້ດີກ່ອນຊັງກັນ. ສາວອນເປັນຄົນລາວ, ຮັກປະເທດລາວ, ຮັກປະຊາຊົນຊາວລາວ, ຮັກປະເທດໄທ, ຮັກພີ່ນ້ອງຊາວໄທທຸກຄົນ. ຍິນດີຕ້ອນຮັບສູ່ ສປປ ລາວ. Welcome to Lao. ທຸກຄົນມີຄວາມຄິດເຫັນແນວໃດ ຄອມເມັນໄດ້, ແຕ່ຫ້າມດຣາມາເດີທຸກຄົນ. ບາຍບາຍ. ໄດ້ມາກໍເປັນການກັບບ້ານ ເປັນການເຈີເພື່ອນເກົ່າ ໂອ້ ກະຊັບມິດຢ່າງໜຶ່ງ ໜ້າຊື່ນໃຈທີ່ສຸດ. ແລ້ວກໍບ້ານເຮົາກໍຢູ່ໃກ້ຄຽງກັນ ເດີນທາງມາກໍງ່າຍ. ຂໍຂອບຄຸນທ່ານ ຂໍຂອບຄຸນທຸກໆຄົນທີ່ໃຫ້ຄວາມຕ້ອນຮັບດ້ວຍຄວາມມິດໄມຕີ. ແລະ ການຢ້ຽມຄັ້ງກ່ອນກໍຍັງຢູ່ໃນຫົວໃຈດ້ວຍຄວາມປື້ມປີຕິ. ແລ້ວກໍຍັງປະທັບໃຈທີ່ທ່ານໄດ້ເຄີຍໃຫ້ການຕ້ອນຮັບດ້ວຍຕົນເອງ. ກໍຂໍຂອບຄຸນ ແລ້ວກໍຂໍໃຫ້ຄວາມຮັກຄວາມໃກ້ຊິດຂອງເຮົາດຳເນີນກັນຕໍ່ໄປຢ່າງມີຄວາມສຸກທີ່ສຸດຄັບ. ຂອບຄຸນຄັບ. ໂອ້ໂຫ ຊົງພະຈະເລີນ ທຸກຄົນຟັງແມ ຟັງເຈົ້າຊີວິດໄທ ເພິ່ນໄດ້ເວົ້າໃນຄລິບ ຕື້ນຕັນໃຈບໍ່ທຸກຄົນ? ຄືສາວອນໄດ້ຍິນໄດ້ຟັງແລ້ວມັນຊຶ້ງອີ່ຫຼີທຸກຄົນເນາະ ແລະ ຕື້ນຕັນເໝືອນນ້ຳຕາຈະໄຫຼ. ໂອ້ຍ ທຸກຄົນ ປື້ມປີຕິເນາະ. ສາວອນກໍເປັນຄົນລາວຄົນໜຶ່ງເນາະ ທີ່ເຄົາລົບຮັກພະອົງທ່ານເນາະ. ຂໍໃຫ້ພະອົງທ່ານຊົງພະຈະເລີນຍິ່ງຍືນນານ. ເພິ່ນເປັນເຈົ້າຊີວິດ ເປັນກະສັດຂອງລາຊະອານາຈັກໄທທຸກຄົນ. ເພິ່ນບໍ່ແມ່ນຄົນທຳມະດາ. ແລ້ວເບິ່ງຄຳເວົ້າຄຳຈາ ຄຳພູດຂອງເພິ່ນແມທຸກຄົນ. ນີ້ເນາະ ຄົນທີ່ເພິ່ນແບບຢູ່ສູງທຸກຄົນ ເພິ່ນຈະມີກິລິຍາມາລະຍາດແບບນີ້ທີ່ງົດງາມ. ທີ່ສຳຄັນເພິ່ນມີຄວາມປຣີຊາສາມາດອີ່ຫຼີທຸກຄົນ. ເພິ່ນບໍ່ແມ່ນທຳມະດາເດີທຸກຄົນເນາະ, ສາມາດຂັບຍົນ ຫຼືວ່າຂັບເຄື່ອງບິນ ເດີນທາງມາບ້ານເຮົາໄດ້ດ້ວຍຕົວທ່ານ. ທຸກຄົນເອີຍ ເພິ່ນມີຄວາມສາມາດສູງທຸກຄົນ ແລ້ວກໍຍັງມີຄວາມສາມາດອີກຫຼາຍໆຢ່າງທີ່ສາວອນອາດຈະຍັງບໍ່ຮູ້ເນາະ. ທຸກຄົນສາມາດມາຄອມເມັນບອກສາວອນໄດ້ເດີເນາະ. ສາວອນເຫັນຄລິບນີ້ແລ້ວ ໂອ້ໂຫ ແບບປື້ມປີຕິທຸກຄົນ ແລະທີ່ສຳຄັນທຸກຄົນ ເບິ່ງແມ ເບິ່ງທຸງຊາດໄທ ແລະທຸງຊາດລາວແມ ແບບຢູ່ຄູ່ກັນຢ່າງສວຍງາມ. ມັນເປັນອີ່ຫຍັງທີ່ເຂົ້າກັນ ທີ່ລົງຕົວທີ່ສຸດເລີຍ. ນີ້ເນາະ ທີ່ບອກວ່າໄທລາວພີ່ນ້ອງກັນ ທີ່ສາວອນບອກວ່າ ວ້າວ ໄທລາວ ເປັນແບບນີ້ນີ້ເອງທຸກຄົນ. ຂໍຈົບຄລິບແຕ່ພຽງເທົ່ານີ້ ເຈີກັນຄລິບຕໍ່ໄປທຸກຄົນ. ປາບປື້ມ ເວົ້າຫຍັງບໍ່ອອກເລີຍພີ່ນ້ອງເອີຍເນຍ. ໂອ້ໂຫ ຂໍພະອົງຊົງພະຈະເລີນ. ປະເທດລາວ ແລ້ວກໍເປັນປະເທດທີ່ໄມ່ໄດ້ໃຫຍ່ໂຕເນາະ ແຕ່ພະອົງຊົງໄປເຢືອນນະ ຊົງໄປເຢືອນ ແລ້ວກໍມິດຕະພາບທີ່ພະອົງມີໃຫ້ກັບຄົນລາວ ຊຶ່ງທຳໃຫ້ຄົນລາວມີຄວາມປາບປື້ມປີຕິ ປາບປື້ມປີຕິໃຈອັນລົ້ນພົ້ນ ພູດອະໄລໄມ່ອອກເລີຍທ່ານຜູ້ຊົມຮະ. ເຮົາຈະເຫັນໄດ້ວ່າຊາວລາວເນາະ ນັກຮຽນໂບກທຸງນະ ໂບກທຸງນະ ແລະພະອົງກໍໄປເຖິງໂຮງແຮມ ແລ້ວກໍທ່ານພະອົງກໍຈະໄປທີ່ຫໍຄຳນະ ເປັນການທູນນະ ທູນເຊີນດ້ວຍປະທານປະເທດລາວ ທ່ານທອງລຸນ ສີສຸລິດເນາະ. ໂອ້ໂຫ ທ່ານໄປເຢືອນທີ່ໄຫນ ພະອົງໄປເຢືອນທີ່ໄຫນ ໄປສະຖານທີ່ແຫ່ງໃດ ກໍນຳພາຄວາມຈະເລີນ ນຳພາຄວາມຮົ່ມເຢັນໄປ ນະ ສະຖານທີ່ແຫ່ງນັ້ນ. ບ່າວລາວເອງກໍຮູ້ສຶກໄດ້ວ່າ ຕອນຢູ່ທີ່ທ້ອງສະໜາມຫຼວງປະເທດໄທ ເຫັນພະອົງແລ້ວຮູ້ສຶກປາບປື້ມປີຕິ ເຮົາຮູ້ສຶກດີໃຈ ມິດຕະພາບ ຄວາມສຳພັນ ວັດທະນະທຳ ສອງຝັ່ງໂຂງໄທລາວ ນີ້ແຫຼະເນາະ ທີ່ເພິ່ນບອກວ່າ ໄທລາວເປັນພີ່ນ້ອງກັນ. ບ່າວໂບເອງຂໍນອບນ້ອມ ນອບນ້ອມກາບພະອົງນະ. ໂອ້ໂຫ ຍິນດີຕ້ອນຮັບພະອົງທ່ານນະ. ເຊື່ອໄດ້ວ່າຊາວລາວທຸກຄົນນະ ລວມທັງແຮງງານລາວທີ່ທຳງານໃນປະເທດໄທ ໄດ້ເຫັນພາບອັນປະທັບໃຈນີ້ແລ້ວ ບອກໄດ້ເລີຍວ່າ ໂອ້ໂຫ ຊາບຊຶ້ງ ແລະ ດີໃຈໂດຍຫາທີ່ໄຫນປຽບໄມ່ໄດ້ ອັນລົ້ນພົ້ນພະກະລຸນາມະຫາທິຄຸນຂອງພະອົງ. ບ່າວໂບເອງກໍຮູ້ສຶກວ່າພູດແລ້ວຈົນເຖິງກັບຕົວສັ່ນນະຮະ. ເຮົາຈະເຫັນໄດ້ຫຼາຍໆຄັ້ງທີ່ມີໂຄງການດີໆຂອງໃນຫຼວງຂອງຄົນໄທນະຮະ ທີ່ມີໃຫ້ກັບຄົນລາວ. ລ່າສຸດທີ່ບ່າວໂບໄດ້ຈຳໃສ່ຫົວຕົວເອງ ແລະ ພາບຕິດຕາ ຄືມີເດັກນ້ອຍຄົນໜຶ່ງທີ່ຜ່າຕັດຫົວໃຈ ເດີນທາງຈາກຊາຍແດນທີ່ລາວເນາະ ທາງຝັ່ງໜອງຄາຍ ອຸດອນນະຮະ ແລ້ວກໍມີລົດເຈົ້າໜ້າທີ່ໄທເປີດທາງໃຫ້ນະຮະ ຈົນມາເຖິງໂຮງພະຍາບານກຸງເທບ ທີ່ກຸງເທບນະຮະ ເປັນໂຮງພະຍາບານຈຸລາ ຜ່າຕັດຫົວໃຈປອດໄພ. ໂອ້ໂຫ ນອກຈາກສິ່ງທີ່ເຮົາໄດ້ເຫັນ ແລະ ນ້ຳໃຈທີ່ປະເທດໄທມີໃຫ້ປະເທດລາວ